ສະຫວັດດີຄັບ ກັບມາພົບກັບຜົມໃນຊ່ອງໄລສາມພີ່ນ້ອງກະເສດປະສົມປະສານ. ມື້ນີ້ເຮົາກະເດີນທາງມາກ່ຽວເຂົ້າທີ່ອຳເພີໂພນວິໄສ ຈັງຫວັດໜອງຄາຍ. ກະອອກເດີນທາງມາຈາກບ້ານກະຕັ້ງແຕ່ຕີ 4:50 ຕອນນີ້ກະມາເຖິງທີ່ໝາຍລຽບຮ້ອຍແລ້ວ. ກະເບິ່ງພາບບັນຍາກາດມື້ນີ້ ໝອກຫຼາຍຂະໜາດເລີຍມື້ນີ້. ເຮົາກະເອົາລົດມາ ດຽວພະນັກງານກະຊິຕາມມານຳກົ້ນ ວ່າຍາກນຳໝູນຳຫຍັງຢູ່ ກະຊິເກືອໝູເກືອຫຍັງແລ້ວຈັ່ງຊິມາ ສວຍຈັກໜ່ອຍ. ເອົາ ຂໍອະນຸຍາດກັບກ້ອງໃຫ້ເບິ່ງໝອກຈັກໜ່ອຍບາດນີ້. ໝອກໜາຂະໜາດເລີຍມື້ນີ້ ອາກາດກະຊົງໜາວໆເຢັນໆລະ. ເອົາ ເບິ່ງພາບບັນຍາກາດຕອນເຊົ້າໆ. ນີ້ຄືພາບບັນຍາກາດຕອນເຊົ້າໆ. ເຂົ້າທາງນີ້ກະຍັງບໍ່ທັນໄດ້ກ່ຽວຫຼາຍ ກະເພິ່ງຈະເລີ່ມເຫຼືອງ ແຕ່ວ່າທາງບ້ານພຸ້ນກະໃກ້ຊິເບິດແລ້ວ ເພາະວ່າມັນເປັນເຂົ້າກາງຊະສ່ວນມາກ. ອັນນີ້ທາງນີ້ຊິເປັນເຂົ້າໃຫຍ່ ກະຊິຟ້າວເກັບທາງນີ້ຈັກສອງສາມມື້ ແລ້ວກະຊິເມືອເກັບທາງບ້ານໃຫ້ເພິ່ນ ແລ້ວກະຊິຟ້າວກັບມາທາງນີ້ອີກ ເພາະວ່າທາງນີ້ເຂົ້າຍັງຂຽວຫຼາຍຢູ່ ກະມີໂອກາດທີ່ໄດ້ຮອດສິ້ນເດືອນຢູ່ເບິ່ງ ໂອກາດທີ່ໄດ້ກ່ຽວຮອດສິ້ນເດືອນມີຢູ່. ກະປີນີ້ກະຖືວ່າໄດ້ຫຼາຍພໍສົມຄວນປີນີ້ ເພາະວ່າເບິ່ງຈາກຄ່ານ້ຳມັນ ເບິ່ງຈາກຕ່າງໆແລ້ວ ຖືວ່າເບິດຫຼາຍຢູ່ປີນີ້ ຄ່ານ້ຳມັນ. ນີ້ຄືພາບບັນຍາກາດ ເພາະວ່າທາງນີ້ມັນກ່ຽວໄດ້ເລັວ ແລ້ວກະໄດ້ຫຼາຍ ເພາະວ່າມັນເປັນນາໄຮ່ໃຫຍ່ ແລ້ວກະໄຮ່ຍາວ ແຕ່ລະເຈົ້າກະພຸ້ນ ຄັນບໍ່ມີໝອກກະຊິເຫັນຕົ້ນໄມ້ເປັນລາງໆ ນັ້ນຄືເປັນເຂດແດນລະຫວ່າງອີກໝູ່ບ້ານໜຶ່ງ. ມັນຊິເປັນທົ່ງນາຕິດກັນທັງສອງຝັ່ງ ອີກຂ້າມໄປ ຂ້າມຕົ້ນໄມ້ໄປພຸ້ນ ຂ້າມຫ້ວຍໄປພຸ້ນ ກະຊິເປັນອີກບ້ານໜຶ່ງ. ສວຍຈັກໜ່ອຍຈັ່ງເບິ່ງພາບບັນຍາກາດ. ຕອນນີ້ໝອກຫຼາຍເສຍເຫຼືອເກີນ. ຕອນນີ້ກະເກືອບຈະ 8 ໂມງເຊົ້າລະ ຝັ່ງທາງອີກໝູ່ບ້ານໜຶ່ງຫັ້ນແດດລະ ແຕ່ວ່າຝັ່ງທາງນີ້ຍັງບໍ່ແດດ ຍັງໝອກ ນ້ຳໝອກຍັງຫຼາຍຢູ່. ກະຄິດວ່າຊິ 8 ໂມງກະຈັ່ງຊິລົງ ກ່ຽວໄປເລື້ອຍໆ ກະໜ້າຊິແຫ້ງຢູ່. ມາລໍລຸ້ນໄປນຳກັນວ່າຊິໄດ້ຈັກອຸ້ມມື້ນີ້. ເຂົ້າໜາ ທົ່ງນີ້ 8 ໄລ່ 8 ໄລ່ກວ່າໆ 9 ໄລ່ ກະເຂົ້າກະໜາພໍສົມຄວນ. ແຕ່ວ່າມາລຸ້ນນຳກັນວ່າຊິໄດ້ໜ້ອຍໄດ້ຫຼາຍສ່ຳໃດມື້ນີ້ ຊິໄດ້ຈັກໄລ່ ເພາະວ່າເຂົ້າໜາເຫຼືອເກີນ ກ່ຽວບໍ່ຮູ້ວ່າຊິກ່ຽວອອກບໍ່ ກະພະຍາຍາມເກັບໃຫ້ໄດ້ຫຼາຍທີ່ສຸດລະມື້ນີ້ ເພາະວ່າຈີ້ 14 ໄລ່ມື້ນີ້ ສາມທົ່ງ ກະບໍ່ຮູ້ວ່າຊິໄດ້ຕາມເປົ້າບໍ່ ເພາະວ່າເຂົ້າແຕ່ລະທົ່ງນີ້ໜາ ໜາຂະໜາດໜັກເລີຍ. ເອົາ ຈັ່ງມາເບິ່ງບັດກ່ຽວບັດນີ້. ນີ້ເຮົາກຳລັງຕຽມລົດ. ເຂົ້າມັນໜາ. ສວຍບໍ່? ສວຍ. ນີ້ຂ້ອຍເປັນຫອຍ ນັ້ນ ຫອຍແລ້ວມັນກຽມກາງ ຢາກວ່າປິວເບິ່ງເລີຍເນາະ. ນີ້ສະບຽງເຮົາ ສະບຽງເຮົາ. ເຂົ້າຍັງເຫຼືອເຕັມທົ່ງຢູ່ເລີຍ ມີເຮົາມາເຈາະ ເພິ່ງມາເຈາະ ທາງນັ້ນກໍຍັງເຫຼືອເຕັມເລີຍ ມີແຕ່ເຮົາທີ່ມາເຈາະ. ງານແລກ ງານແລກຂອງ ຂອງທົ່ງນີ້ ຂອງຈຸ້ມນີ້ ໃນເຂດບ້ານນີ້ ເພິ່ງຈະມີເຈົ້າແລກ ເພິ່ງຈະໄດ້ກ່ຽວເຂົ້າ ເຂົ້າຍັງອີກຫຼາຍອີກດົນ ເຂົ້າເຍອະມາກ. ຕອນນີ້ໄດ້ໄປແລ້ວສອງອຸ້ມ ນາເພິ່ງຈະກ່ຽວໄປໄດ້ 2-3 ໄຮ່ 3 ໄຮ່ເອງ 3 ໄຮ່ກວ່າໆ ໄດ້ສອງອຸ້ມແລ້ວ. ເຂົ້າເປັນໝາກໜາມາກ ເຂົ້າງາມ. ເຂົ້າຍັງເຫຼືອເຕັມທົ່ງ ທົ່ງເລີຍ. ເຂົ້າຍັງບໍ່ທັນໄດ້ມີຜູ້ໃດກ່ຽວ. ເຈົ້າ ໄດ້ກ່ຽວເຈົ້າແລກເລີຍລະ. ດີກວ່າ. ຄ່ຳມືດຕື່ນຕາແລ້ວ ໄດ້ຕາມເປົ້າຢູ່ມື້ນີ້ 24 ໄຮ່ ເຂົ້າໄດ້ 10 ອຸ້ມກວ່າໆ. ນີ້ຄືເຂົ້າ ມື້ອື່ນກະຊິມາກ່ຽວຕໍ່ອີກສອງເຈົ້າ ກະຊິໄດ້ກັບບ້ານ ແລ້ວກະຊິໄດ້ໄປເກັບທາງບ້ານ ແລ້ວຈັ່ງຊິໄດ້ກັບມາພີ້ອີກ. ນີ້ຄືເຂົ້າທັງເບິດ 10 ກວ່າອຸ້ມ 24 ໄຮ່ ແມ່ນເບິດເລີຍ. ກະຖືວ່າໄດ້ຫຼາຍຢູ່ ເຂົ້າສະອາດດີ ບໍ່ມີແກບມີຫຍັງ ບໍ່ມີເຟືອງ ຖືວ່າໄດ້ຫຼາຍ ແຕ່ວ່າກະຂາດປີກາຍນີ້ຢູ່ ກາຍນີ້ໄດ້ຫຼາຍກວ່ານີ້. ເອົາ ສ່ວນຄລິບນີ້ກໍຂໍຈົບໄວ້ພຽງສ່ຳນີ້. ຝາກກົດຕິດຕາມ ກົດໄລ ກົດແຊ ເພື່ອເປັນກຳລັງໃຈທາງຊ່ອງແດ່ເດີຄັບເດີ. ຂອບຄຸນທີ່ຮັບຊົມ. ຂອບຄຸນຄັບ.